လီလီ။ မႃး ႁပ်ႉပၼ်ႇ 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 ၸွမ်းၽင်ႇၼမ်ႉလႄႈ မႃး။ ၵၢင်လႂ် ၵၢင်လႂ်ဢႃႈ ၵႂႃႇမိူဝ်းၼႆႉ။